ଦେଖିକିରି କହେତୁ କି ନାଇଁ, ଏ ଦେଖୁଛ ତମର ଭାଇକେ? ଏ, ଦେଖ ଦାଦା ବଜରଇଖିଆ। ହେନା ମାମୁ ଗୋ, ପିଲାକୁ ହେତାରେ ମନ ଦେଖି ସୁରବ ପିଲା, ତମର ସାନ୍ଟାକେ ଟିକେ ଧରେ ଯାଇ, ମୁଇଁ ତମକୁ ମୋର ତିଳତମା ଚାରି ଖେଳ ତମକୁ ଗୁଟ ଗୁଟ କରି ବୁଝେଇ ଦେମି। ଡର ଲାଗୁଛି ମତେ। ଡରୁଛୁ? ମୋର୍ ପଞ୍ଜରା ରୁନ୍ଧି ଦେଲା ନ ଗୋ ମାମୁ। ଇଥର ଫିର୍ ଢୁଲଟେ ପାଇଛେଁ ଇନୁ। ହଁ। ଆମ ଗୋ କୁକୁ ମାଡ଼ ତିନାଇ ଦେଖି ଆମର୍ ଘରଟା। କୁକୁ ମାଡ଼? ଆମ ଗୋ ପିଲା ଗୋ, ହେନ୍ତା ମନେ କରି ଶୁନ, ହେଲେ ମନେ ରଖୁଥ ଗୋ ପିଲା, ତମକୁ ଗୁଟା ଗୁଟା ମନ ନା ବୁଝେଇକି କହିଦେମି। କହିଦେ, ଖୁଲି ଖୁଲା କରି କହିଦେ। ସତେ କାଁ? ଆଗୋ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଦେ, ଖୁଲି ଦେ, ଖୁଲି ଦେ ପୁରା। ଆଗୋ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ହଁ, ହଁ। ଆ ନା କଲି ଘର ନାଇଁ ମୋର୍ ବର ଗୋ। ଏ ମା, ଦମ୍ ଧର, ଦମ୍ ଧର। ଏନ୍ତା ହବ ବୋଲେ କେନେ ସଂସାର ନି ଚଲେ ନୁ ଆରୁ। ଛାଡ଼ି ହେ ମାମା ଗୋ, ଆଗୋ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର୍ ବର ଗୋ, ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର୍ ବର ଗୋ, ଧରି କେତେ ରହେମି। ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର୍ ବର ଗୋ, ହେ ମାମୁ ଗୋ, ତିଳତମା। ମାମୁ ଗୋ, ଚାରଟା ଅକ୍ଷର ହେଲା ମାମୁ ଗୋ, କେନ୍ ଅକ୍ଷର କେନୁ ଆସିଛେ? ତମକୁ ସାରା ବୁଝେଇକି କହିଦେମି ଗୋ ପିଲା, କେନ୍ତା କରି ମୋର୍ ନା ତିଳତମା ହେଲା ଯେ। ଏ ମା, ଟିକେ ବୁଝେଇ କି କହିଦେ। ହେ ମାମୁ ଗୋ, ପିଲା ଗୋ, ସର୍ବପ୍ରଥମରେ କେନ୍ ଦୁଇଟା ଅକ୍ଷର ଆସବା ପିଲା? ତି ଆର୍ ଲ ଆସବା। ତି ଆର୍ ଲ ଆସବା। ଏ କେନ୍ତା କରି ତି ଆଇବା, କେନ୍ତା କରି ଲ ଆଇବା, ହେଟା କହ। ହେ ମାମୁ ଗୋ, ଆଗୋ ତିଳତମା ନାମ ପରା ଗୋ। ତି ଅକ୍ଷରେ ସେବା ତ୍ରିପୁରା ମା। ତି ଅକ୍ଷରେ ସେବା ତ୍ରିପୁରା। ହଏ ଗୋ ମାମୁ, ସେ ତ୍ରିପୁରାଙ୍କର ସେବା କରୁଥିଲି ବୋଲି। ତ୍ରିପୁରା। ହଏ, ତାଙ୍କର ପ୍ରଥମ ଅକ୍ଷର ତି, ଯେହେତୁ ସେ ଫାର୍ଷ୍ଟ ମୋର ଅକ୍ଷର ହେଲା ତି। ହେ ମାମୁ ଗୋ, ହଁ, ହଁ। ସେଇ ଅକ୍ଷର ସେନୁ ଆସିଛେ ଗୋ ମାମୁ। ଆଚ୍ଛା, ଆଚ୍ଛା। ତାପରେ କାଇଁ ଜାଣିଛ ମାମୁ ଗୋ? ହେ ଲ, ଲ କେନ ଆସିଲା ଜାଣିଛ? ମୁଇଁ ଲକ୍ଷ୍ମୀଙ୍କର ସେବା କରୁଥିଲି ବୋଲି ସେଇ ଲକ୍ଷ୍ମୀଙ୍କର ପ୍ରଥମ ଅକ୍ଷର ଲ ଆସିଲା। ତି ଆର୍ ଲ ବରାବର। ହଏ, ମାମୁ ଗୋ, ଆଗୋ ତିଳତମା ନାମ ପରା ଗୋ, ତି ଅକ୍ଷରେ ସେବା ତ୍ରିପୁରା ମା, ତି ଅକ୍ଷରେ ସେବା ତ୍ରିପୁରା। ତିଳତମା ନାମ ପରା ଗୋ, ତି ଅକ୍ଷରେ ସେବା ତ୍ରିପୁରା ମା, ତି ଅକ୍ଷରେ ସେବା ତ୍ରିପୁରା। ଅକ୍ଷର କେନ୍ତା ଆସି ଜାନଛ ମାମୁ ଗୋ? ଆଗ ତ ଅକ୍ଷରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। କାଇଁ ଅଶୋକ ବନ? ହଁ। କାଇଁ ତମ ସୀତା ବନ? ମୁଁ କେତେବେଲେ ରାମ ହେଇଥିଲି ହୋ? ତୋତେ କହୁଛେ, ତୋର ସୀତା ଅଛି କାଁ? ତାହେଲେ ସେ ମାମୁ ଗୋ, ସେଇ ତମ ଗୁଣି ସୀତା। ହଁ, ମାମୁ ଗୋ, ସେଇ ତମ ରୂପୀ ସୀତା ସେଇ ଅଶୋକ ବନରେ ଥିଲେ, ତାଙ୍କର ସେବା କରିଥିଲି ବୋଲି ତାଙ୍କର ପ୍ରଥମ ଅକ୍ଷର ତ ଆସିଲା ଗୋ ମାମୁ। ସେଥିଲାଗି ତିଳ ତ ହେଲା। ଆଚ୍ଛା। ହେଲା ଗୋ, ଆଗ ତ ଅକ୍ଷରେ ତମ ସୀତା ମା, ଅଶୋକ ବନରେ ଦେଖା, ଅଶୋକ ବନରେ ଦେଖା। ହେ ମାମୁ ଗୋ, ତିଳ ତ ଗଲା, ତାପରେ କେନ୍ ଅକ୍ଷର ଆସବ ପିଲା? ତାପରେ? ହେ, ମା। ମଲା ହେଲା ଦେଖିଆ। ମା। ଦେଖଲୁ କେନ ନା? ଦେଖୁଛୁ? ତୋର ନାତିକେ, ମତେ ମା ବୋଲୁଛେ। ଉଠି ନ ଦେଖିଆ। ମା ଆସବା ବୋଲି। ହଏ, ମା ଆସବା ବୋଲୁଛେ। ହଁ। ମତେ ମା, ମା ବୋଲି ଦୌଡ଼ି ଆଉଛେ। ହଏ, ସେ ଛୁଆ ଯେନ୍ତା କାନ୍ଦୁଥିସି, ବିସ୍କୁଟ ଖାଇମି ମା, ମା। ମେ, ମେ। ହଏ ଯେ ମାମୁ ଗୋ, ତାପରେ ମା ଅକ୍ଷର ମାନେ କା? ମାମୁ ଗୋ, ସେଇ ମା ଅକ୍ଷର କେନ ଆସି ଜାନଛ କା? ଆଗ ମା ଅକ୍ଷର ମାନିଲି ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ମା ଅକ୍ଷରରେ ମାନିନୀ ରାଧା ହେଲେ ଭାଉଜରେ ଲେଖା। ହଏ। ବାଉ। ହଁ। ଏ ବାଉ। ରଇଖା ମତେ। ହଏ, ହେନ୍ତା ସେ ମାମୁ ଗୋ, ସେଇ ଦ୍ୱାପର ଯୁଗର ପିଲା, ସେଇ ମାନିନୀ ରାଧା, ସେଟା ମୋର ଭାଉଜ ହେଇଥିଲେ, ତାଙ୍କର ବି ସେବା କରିଥିଲି ବୋଲି ଗୋ ମାମୁ, ହଁ। ତାଙ୍କର ବି ପ୍ରଥମ ଅକ୍ଷର ମା ଆସଲା, ତିଳ ତ ମା। ହଁ, ହଁ, ହଁ। ବୁଝିଲ ଗୋ ପିଲା? ହଁ ଗୋ, ଆଗ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା, ଭାଉଜରେ ହେଲେ ଲେଖା। ହେ ମାମୁ ଗୋ, ପିଲା ଗୋ। ମୋର୍ ଦିଅର୍ ଦେଖ, ଫୁଲମାଲା ଉଲେଇକି ଆଇଛନ୍ ଆଜି। ପିଲା ଗୋ, ହେ ମାମୁ ଗୋ। ତମେ କେନ୍ତା ମତେ ନା ପଚରା ନା କହିଦେଲି ତମକୁ ମୋର୍ ତିଳ ତମା ଚାରି ଅକ୍ଷର। ପିଲା ଗୋ, ହେଲେ ମୁଇଁ ବି ଗୁଟେ କଥା ପଚରାମି ବୋଲୁଛେ।